ເບິ່ງແມ່ສຸກຮ້ອນແຮງ. ພັດລົມ ພັດລົມມືຖື. ສະບາຍດີທຸກຄົນ ສະບາຍດີຕອນເຊົ້າທີ່ນະຄອນພະນົມ. ມື້ນີ້ອູ້ກັບຕຸ້ຍມາຫາກັນມາກິນເຂົ້າຢູ່ຮ້ານອີ່ຫຍັງອໍ ຢູ່ອັນແຄມໂຂງນະຄອນພະນົມນີ້ນະທຸກຄົນ. ແດັດດີ້ໂຮມ ແດັດດີ້ໂຮມເນາະທຸກຄົນເນາະ. ກະຄືມາກິນເຂົ້າຢູ່ນີ້ແລ້ວ ປ້າ ມີແຕ່ແນວແຊບໆ. ແມ່ສຸກຕິດໃຈອັນອີ່ຫຍັງເກາະ ກ໋ວຍຕຽວປາກໝໍ້ຫັ້ນນະ ທີ່ອັນມັນເປັນນ້ຳ ແລ້ວກະມີອັນບ້ານເຮົາປັ່ນກວນໃສ່ທາງໃນຫັ້ນນະ ແຊບໆ. ເຮົາເຮັດມື້ໜ້າ ມື້ໜ້າເຮົາບໍ່ໄດ້ລອງເຮັດເນາະ ຊື້ເຂົ້າມາແລ້ວເຮົາມາຕົ້ມນ້ຳຊຸບໃສ່ເນາະ. ຄືຫຼັງຈາກກິນເຂົ້າແລ້ວເນາະ ໄປເບິ່ງຄລິບໂຕໂຢຍໄດ້ເດີ. ອູ້ກັບຕຸ້ຍກັບແມ່ສຸກ ພໍ່ສົດກັບອໍໂຕ້ ຊິພາກັນເດີນທາງໄປບ້ານລຸງໂຮເນາະທຸກຄົນເນາະ ບ້ານລຸງໂຮຈິມິນເນາະ. ໂອ້ ອໍໂຕ້ນີ້ກະເນາະພຸ້ນ ຊິພາກັນໄປບ້ານລຸງໂຮຈິມິນ ກະເປັນການໄປຄັ້ງແລກອີກ. ກະເບິ່ງຕາມຣີວິວມາ ເພາະວ່າໄດ້ມາແລ້ວກະຢາກໄປຖ່າຍຮູບເກັບໄວ້ຊີ້ນະ ເປັນທີ່ລະນຶກວ່າ ເອີ ວ່າຄັ້ງໜຶ່ງເຮົາມານະຄອນພະນົມ ເຮົາໄດ້ມາເດີຊີ້ນະ. ເມື່ອວານນີ້ກະໂຊກດີຫຼາຍ ມານະຄອນພະນົມແລ້ວກະພໍດີມາເຈີຖະໜົນຄົນເດີນ ເຂົາບອກວ່າຖະໜົນຄົນເດີນນີ້ຊິເປີດສະເພາະສຸກ ເສົາ ອາທິດ. ເຮົາບັງເອີນມາມື້ວັນທິດມື້ວານນີ້ ແລ້ວກະເລີຍໄດ້ຫຼິ້ນເນາະ ໄດ້ພາກັນຍ່າງມາ ຍ່າງກາຍຫໍນາລິກາບຶດດຽວ ເດ້ນາລິກາຫັ້ນເດ້. ເມື່ອຍແຮງກະເລີຍວ່າບໍ່ຍ່າງກັບ. ຫໍນາລິກາທຸກຄົນ ອັນນີ້ນີ້ກະເປັນເອກະລັກກໍ. ທີ່ຈິງເຂດນີ້ນີ້ໜ້າຈະເປັນເຂດທີ່ອະນຸລັກດີເລີຍ ເພາະວ່າໜ້າທ່ຽວເນາະ. ເບິ່ງແມ່ ບໍ່ມີສາຍໄຟຈັກເມັດເລີຍ ເພິ່ນເຮັດໃຫ້ມັນເປັນແບບ ນີ້ ເອົາລົງລຸ່ມໝົດ. ອ້າວ ເຫຼືອຄົນນີ້ກໍ ໄດ້ບໍ່ເນາະ? ໂອເຄ ເຮົາຊິໄປບ້ານລຸງໂຮທຸກຄົນ. ໄປບົນຖະໜົນເຟື່ອງນະຄອນ. ລຸງໂຮຈະມາຄົ້ນຄວ້າ ຜ່ານຈາກປະເທດລາວເຂົ້າມາປະເທດໄທ ຈະມາຄົ້ນຄວ້າເລື່ອງສະມາຊິກ ກ່ຽວກັບຝ່າຍສັງຄົມນິຍົມ. ຝ່າຍສັງຄົມນິຍົມ ເພື່ອຈະເອົາສະມາຊິກຢູ່ປະເທດໄທ. ອໍ ຕອນນັ້ນມັນກະມີສະມາຊິກຢູ່ປະເທດໄທກະມີເດ້. ເພາະວ່າຄືອັນນ່າ ຕອນສະໄໝອັນລາວປົດປ່ອຍ ແລ້ວກະມີພວກອັນເຂົາເອີ້ນ ພວກໄທ ເຂົາເອີ້ນພວກໄທນີ້ວ່າ ອັນນ່າ ທະຫານເມົາ ທະຫານເມົາ. ເອີ ທະຫານເມົາເຈຕຸງ. ເມົາເຈຕຸງ. ເອີ ທະຫານເມົາເຈຕຸງ. ເຂົາເອີ້ນໄອ້ໜອງເພື່ອນ. ເອີ ລາວ ພວກຢູ່ບ້ານເຮົາຈະເອີ້ນໄອ້ໜອງເພື່ອນ. ມັນກະເປັນປະຫວັດສາດເນາະ. ເວົ້າເລື່ອງປະຫວັດສາດນີ້ກະ ອູ້ກະບໍ່ຄ່ອຍຮູ້ປານໃດ. ທີ່ຈິງຫັ້ນນັ້ນ ເວົ້າເລື່ອງລຸງໂຮ ລຸງໂຮນີ້ກະ ຖ້າເຮົາຮຽນໃນປະຫວັດສາດຢູ່ລາວກະຊິມີເພິ່ນເວົ້າມາເລື້ອຍໆເນາະ ເພິ່ນເວົ້າມາເລື້ອຍໆ. ແຕ່ວ່າອັນນີ້ພໍດີເຮົາມານີ້ລະ ກະລອງໄປເບິ່ງເນາະ ໄປເບິ່ງເຮືອນພັກຂອງເພິ່ນເບິ່ງ. ແຕ່ວ່າຢູ່ເຂດນີ້ກະເຫັນຮ້ານອາຫານຫວຽດນາມ ເຫັນອັນເດີຫຼາຍໆນີ້ເນາະ ເຫັນຮ້ານອາຫານຫວຽດນາມ. ມື້ຄືນນີ້ເຮົາໄປກະໄດ້ ກະຄືລາວຫັ້ນແຫຼະ. ໂຕປາກໝໍ້ນີ້ກະຄ້າຍໆຄື ມັນເປັນຂອງຫວຽດນາມຕິບໍ? ແມ່ນ ຂອງຫວຽດນາມ. ເຝີກະແມ່ນເນາະ ເຂົ້າປຽກກະແມ່ນ. ອິດທິພົນມາຈາກພຸ້ນໝົດແຫຼະ. ເອີຍ ຕົ້ມກິນເລືອດກະແມ່ນນະ ເບິ່ງນີ້ນະ. ແມ່ນ. ເອີ ມີສາຫຼ່າຍຫັ້ນນະ. ເພາະວ່າສ່ວນຫຼາຍມັນອອກຄ້າຍໆອາຫານຫວຽດນາມ ແຕ່ວ່າ ເອີ ກະຄືວ່າແຫຼະ ເຂດໃກ້ໆແຖວນີ້ນີ້ ແຕ່ກີ້ກະມີທັງຄົນຫວຽດທັງຄົນລາວເນາະ. ແມ່ນ ສະໄໝແຕ່ກ່ອນເຂົາອົບພະຍົບອັນເດີມາ ແລ້ວກະຄືຢູ່ທ່າແຂກກະຢູ່ທ່າແຂກ ຢູ່ປາກເຊ ຢູ່ສະຫວັນນະເຂດ ແຖວພາກໃຕ້ຫັ້ນນະ ມັນກະຊິມີ ມາຈາກອັນຫວຽດນາມ ມາຕັ້ງຖິ່ນຖານຢູ່ປະເທດລາວ ຊີ້ຊັ້ນຊະ. ຢ່າງເຊັ່ນ ເວົ້າງ່າຍໆກະຄື ອ້າຍເອື້ອຍນ້ອງ ຄືແບບບັນພະບຸລຸດຂອງພໍ່ຈ້ອຍຫັ້ນນະ ມາຢູ່ຊີ້ນະທຸກຄົນ. ລ້ຽວຂວາ. ອັນນີ້ແມ່ນຫຍັງ? ຈາກນັ້ນລ້ຽວຊ້າຍຫັກສອກ. ສະໄໝບໍ່ທັນປົດປ່ອຍພາກໃຕ້ຫວຽດນາມຫັ້ນນະ. ເອີ ຫວຽດນາມພາກເໜືອປົດປ່ອຍແລ້ວ. ໂດຍ. ແລ້ວບັດນີ້ລຸງໂຮກໍຕ້ອງການມາຂົນຂວາຍອັນພະນັກງານຢູ່ພາກໃຕ້ຫວຽດນາມນະ. ເພິ່ນກະລັດມາເຂົ້າມາລາວ ແລ້ວກະອອກມາໄທ ແລ້ວກະອອກໄປອັນນ່າໄຊງ່ອນເລີຍ. ໄປຂົນຂວາຍຢູ່ໄຊງ່ອນເລີຍ. ແຕ່ວ່າພວກໄຊງ່ອນເຂົາບໍ່ຮູ້ເດ້ ເພາະວ່າເຂົາກັນນັ້ນນະ ບ້ານເຂົາດີໆແລ້ວຫັ້ນນະ. ຄິດວ່າລຸງໂຮຈະບໍ່ລອດມາໄດ້ ສຸດທ້າຍກະລອດມາໄດ້. ໄປຂົນຂວາຍຢູ່ໄຊງ່ອນເສີຍ. ອັນ ຄັ້ງໜຶ່ງໃນຊີວິດເນາະ ຢາກໄປເບິ່ງອັນ ບໍ່ແນ່ໃຈວ່າສົບລຸງໂຮນີ້ ເພິ່ນແບບວ່າ ອັນຝັງໄວ້ບໍ່ເນາະ? ໜ້າຈະບໍ່ໄດ້ຝັງຕິເນາະ. ເອີ ສົບລຸງໂຮໄວ້ໃນຕູ້ແກ້ວ. ຢາກໄປເບິ່ງເນາະ ຈັກຄັ້ງໜຶ່ງໃນຊີວິດ. ຢາກ ເບິ່ງກະນອນຕາງ່າງຢູ່ແຫຼະ. ບໍ່ ແຕ່ຄວາມໝາຍວ່າ ເພິ່ນອະນຸຍາດເຂົ້າໄປໃຫ້ເບິ່ງບໍ່ເນາະ? ເອີ ເບິ່ງ ເປັນພິພິທະພັນແລ້ວເນາະ. ເປັນຫໍພິພິທະພັນ. ເນາະ. ຫວຽດນາມເໜືອ. ແມ່ເຄີຍໄປແລ້ວຫວາ ຮາໂນ້ຍ? ໄດ້ຍິນເຂົາວ່າ ໄດ້ຍິນ ຍັງບໍ່ເຄີຍໄປເທື່ອຫວາ? ບໍ່ ອ່ານໜັງສືພິມ. ມີທາງດ່ວນກັນ ມີທາງດ່ວນເລີຍໄປ. ທາງດ່ວນຫຍັງ? ເອົາລົດນີ້ໄປກໍໄດ້. ເອົາລົດຫວຽດນາມ ອັນນີ້ເຂົ້າຫວຽດນາມກໍໄດ້. ມັນມີທາງດ່ວນກັນແມ່. ເດີນທາງຕໍ່ໄປບົນຖະໜົນ ໂອ້ ທາງຫວຽດນາມດີເດີ ເສັ້ນທາງຫວຽດນາມນະ. ເຮົາບໍ່ຢາກລອງນີ້ ເອົາລົດນີ້ໄປຫວຽດເລີຍ. ແມ່ ເຮົາຂີ່ລົດນີ້ໄປທ່ຽວທະເລຫວຽດນາມບໍ່? ມັນອຸກໃຈ ບ່ອນເຮົາລົມກັນບໍ່ເຂົ້າໃຈເນາະ. ເອີ ມັນບໍ່ຄືຢູ່ໄທ. ລະກົດລະບຽບຢູ່ຫວຽດນາມນະ ເວົ້າເລື່ອງການຈະລາຈອນນີ້ນະ ເຄັ່ງສຸດໆເລີຍ. ຕອນນັ້ນອູກັບໂຕ້ຍໄປຫວຽດນາມ ເອົາເບຍໃຫ້ຄົນຂັບກິນ ບໍ່ຍອມກິນຈັກຄຳ ຄຳໜຶ່ງກໍບໍ່ກິນເດັດຂາດແມ່. ເຂົາວ່າຄັນຖ້າເຂົາກິນໄປແລ້ວ ຄັນຖ້າເຂົາກວດພົບວ່າກິນຫັ້ນນະ ແບບມັນຂຶ້ນແອລກໍຮໍໜ້ອຍໜຶ່ງຫັ້ນນະ ລະຊິຖືກຍຶດໃບຂັບຂີ່ຫັ້ນຕະຫຼອດຊີວິດເລີຍ. ແລ້ວແບບບໍ່ມີໃບຂັບຂີ່ຫັ້ນເລີຍ. ແລ້ວບາດນີ້ກໍເລີຍວ່າເຂົາຈະບໍ່ຍອມກິນເດັດຂາດ ເຂົາຈະບໍ່ເຮັດ ຜິດກົດລະບຽບໜ້ອຍໜຶ່ງ ເຂົາຈະບໍ່ເຮັດນະ. ໄປທຸກຄົນ ໄປກັນຕໍ່ເນາະ. ວ້າວ ຕື່ນເຕັ້ນ. ທ່ານສຸພັນທະວົງ. ທ່ານສຸພັນທະວົງນະຫວາ? ເຈົ້າຄືວ່າແມ່ນ ທ່ານໄກສອນ. ເຈົ້າເວົ້າທ່ານໄກສອນ. ມັນກໍໄດ້ຍິນວ່າທ່ານໄກສອນ. ເອີ ລູກກໍໄດ້ຍິນທ່ານໄກສອນ. ສຸພັນທະວົງ. ທ່ານສຸພັນທະວົງ ວ່າແນວໃດກໍ ວ່າແນວໃດ? ເຈັບຢູ່ແຂວງຄຳມ່ວນຫັ້ນເດ້. ທ່ານສຸພັນທະວົງ ອັນຢູ່ບັນຊາຢູ່ແຂວງຄຳມ່ວນນີ້ນະ. ອໍ ຕອນສະໄໝບໍ່ທັນປົດປ່ອຍນະ. ບັນຊາຢູ່ອັນບ້ານນອກບ້ານນານະ ຢູ່ຂາຍຢູ່ດູນ. ແລ້ວບັດນີ້ຫຼັງຈາກຝຣັ່ງມາຕີຄຳມ່ວນ ມາຕີແລ້ວເຂົາກໍຊອກຈັບອັນ ຖືກຊອກຈັບອັນ ແລ້ວຖືກເຈັບ ອີມາປົວຢູ່ພີ້ເນາະ ອີມາປົວຢູ່ໄທ. ເອີ ເອີ ບາດເຈັບ ແມ່ນລະຫວາ? ບາດເຈັບ ບາດເຈັບລະຫວາ? ບາດເຈັບຕອນຂ້າມເຮືອຫັ້ນ. ເອີ ກໍເລີຍວ່າເອົາທະຫານເຕັງຊິຫວາ? ເອີ ແລ້ວເອົາທະຫານນອນເຕັງທ່ານອັນສຸພັນທະວົງສອງຄົນ. ໂອ້ ເພື່ອໃຫ້ເຂົາຍິງແລ້ວມັນຖືກທະຫານຫັ້ນກ່ອນຫັ້ນນະ. ໂອ້ ເພື່ອມັນຖືກອັນທ່ານສຸພັນທະວົງນະ. ປ້າ ເຂົາກໍຍອມເສຍສະຫຼະຊີວິດປານນັ້ນເນາະ. ທະຫານຫວຽດໃດ. ໂອ້ ທະຫານຫວຽດໃດ. ຄັນຊິວ່າໄປວ່າ ເຮົານີ້ກໍໂຊກດີເນາະ ເກີດໃນຍຸກນີ້ເນາະ. ເອີ ແລ້ວບັດນີ້ອັນ ເຂົາຍິງອັນທ່ານສຸພັນທະວົງ ແລ້ວໄປຖືກກັນທະຫານຫວຽດເດ້ ເພິ່ນກໍເລີຍອັນເສຍຊີວິດ. ໄປເບິ່ງແມ່ຢູ່ຫໍພິພິທະພັນໂພນເຄັງນະ. ໂອ້ ມີຢູ່ໃດ ຊື່ຫຍັງ ເພິ່ນຕິດຝາໄວ້ຫັ້ນ. ໂອ້ ຜູ້ນີ້ທີ່ວ່າຊ່ວຍຊີວິດຂອງທ່ານສຸພັນທະວົງນີ້. ໂອ້ ທະຫານນ້ອຍ. ໂອ້ ດີໃຈຫຍັງເດ້ ດີໃຈຫຍັງວະ? ບ້ານນາຈອກ ເອີ ແມ່ນລະ ແມ່ນລະ. ໄປອີກ 1 ກິໂລແມັດທຸກຄົນ. ສະໄໝແຕ່ກີ້ແຖວນີ້ກໍຄືຊິເປັນປ່າເປັນດົງໝົດແຫຼະເນາະ. ເຂົ້າມາທາງວັດເນາະທຸກຄົນເນາະ. ໄດ້ມາແລ້ວກໍມາເບິ່ງເນາະທຸກຄົນເນາະ ມາຖ່າຍຮູບເກັບໄວ້ວ່າຄັ້ງໜຶ່ງໃນຊີວິດເຮົາໄດ້ມາເນາະ. ເປັນບ້ານເລິກດົງຄຳຂະໜາດ. ຄັນຖ້າສະໄໝແຕ່ກີ້ແຮງຊິບໍ່ເຮີວ່າຄວາມເລິກເນາະ ທີ່ເພິ່ນມາລີນຢູ່ນີ້ເນາະ. ເປັນປ່າ ເປັນປ່າດົງແຫຼະ. ໂອ້ ກະລີ ໂອ້ ບໍ່ໄດ້ມາເປີດມາເຜີຍ ຫັ້ນແຫຼະ. ໂອ້ ປ່າສັກສິດ. ເອີ ຊາຍຕັນ ຊາຍຕັນ. ໂອ້ ມີແຕ່ອັນນັ້ນ ວັດຈີນ. ເອີ ຖືກແມ່ ແຕ່ບ້ານໃກ້ບໍ່ຄັດ ໄປຫຍັງບ້ານນີ້ ສຸສານ ນະ ສຸສານ ສຸສານ ບ້ານສະຫງົບ ນີ້ບ້ານນາຈອກ. ໂອ້ ອັນນີ້ກໍແມ່ນວ່າແຖວນີ້. ເອີ ມີພາສາຫວຽດນຳກໍ ເອີ ພາສາຫວຽດ ແຖວນີ້ໜ້າຈະເປັນຊຸມຊົນຄົນຫວຽດນາມ. ບ້ານນາຈອກ ນີ້ແມ່ນລະ ບ້ານນາຈອກ ບ້ານນາຈອກ ບ້ານນາຈອກ. ບໍ່ແມ່ນ ບໍ່ແມ່ນສຸສານ ເຮືອນ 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 ທີ່ເຄີຍພັກ ເຮືອນທີ່ເພິ່ນເຄີຍພັກ ແຕ່ວ່າເຂົາເຈົ້າກໍຮັກສາແບບເດີມໆໄວ້ ຂ້ອຍເຫັນໃນຮູບ. ເຂົາບໍ່ແຕະຕ້ອງຫຍັງເລີຍນະ ມີຮອດກະບັງຢາທີ່ລາວດູດຢູ່ນະ ກະບັງຢາສູບນະ. ເອີ ເຂົາກໍເອົາໄວ້. ຄັກເນາະ ເຂົ້າມານີ້ກໍເນາະ. ໂອ້ ເຮືອນກໍຊິເປັນຊົງຫວຽດນາມ ມັນມີນັ້ນເດ້. ເອີ ເອີ ຄືຢູ່ເດ້ເນາະ. ຊິມີຄົນຫວຽດນາມບໍ່ແຖວນີ້? ກໍຊິມີເຊື້ອສາຍຫັ້ນລະ ລຸ້ນເຫຼນລຸ້ນຫຼອດແລ້ວແຫຼະ ປານນີ້ກໍໄດ້. ເພິ່ນກໍມີລູກຢູ່ ບໍ່ມີຕິ? ບໍ່ມີ ເພິ່ນບໍ່ມີ. ນີ້ໆ ນີ້ໆ ໂຕຍໆໆ ນີ້ໆ ເຂົາບອກລົງໄປລຸ່ມພຸ້ນ. ເອົາ ໄປນີ້ 500 ເມດນີ້ຊັ້ນນະ ເຮັດແນວໃດ? ໜ້າຈະໄປໄດ້ສອງທາງ. ເອີ ໜ້າຈະໄປໄດ້ສອງທາງ. ມີແຕ່ຫວຽດນາມ. ອີກ 300 ເມດ ລ້ຽວຊ້າຍ. 300 ເມດ ລ້ຽວຊ້າຍ. ບໍ່ເຊື່ອ ຕາຍ ລ້ຽວຕາຍ. ອໍ ລ້ຽວຕາຍວ່າໂຕ ເວົ້າໄທລ່ອງຊານວ່າ ອັນນີ້ ນີ້ບ້ານລຸງໂຮຈິມິນ. ຫຼັງໃດ? ຈອດທ່ຽວບ້ານລຸງໂຮກ່ອນເນາະ. ອັນນີ້ໜ້າຈະບໍ່ແມ່ນ ຕ້ອງແມ່ນຢູ່ທາງໃນພຸ້ນເລີຍຂ້ອຍວ່າ. ນີ້ ແມ່ນຫຼັງນີ້ລະວະ ນີ້ໆ. ນລະຫຼັງ. ນີ້ເດ້ຫຼັງ ເອີ ຫຼັງທາງໜ້ານີ້ ຫຼັງທາງໜ້ານີ້ແມ່ນ. ໂອ້ ໄດ້ມາແລ້ວ. ໂອ້ ມີຄົນເຝົ້າຢູ່. ຊິມີແທ້ ຄົນຮັກສາ. ໄປ ໄດ້ມາແລ້ວ. ໂອ້ ຄັກຢູ່ເດ້ເນາະ. ລ້ຽວຊ້າຍ ໄປທຸກຄົນ ລົງກ່ອນແລ້ວທຸກຄົນ. ເປັນ ຍ່າງເອງບໍ່ລູກ? ທາງເຂົ້າເດ້ ດຽວຖ່າຍທາງເຂົ້າມາກ່ອນເດີ. ບ້ານທ່ານໂຮຈິມິນເນາະທຸກຄົນເນາະ. ນີ້ນ້ອງອູມາລະ ບ້ານລຸງໂຮຈິມິນ ຍິນດີຕ້ອນຮັບເນາະ. ເຂົ້າມາທາງໃນນີ້ແລ້ວ. ອັນນີ້ລົດລາວເດີທຸກຄົນເດີ. ມາຢ້ຽມບ້ານ ມາທ່ຽວບ້ານລຸງໂຮ. ນີ້ ອັນນີ້ເປັນໝວກຫວຽດເນາະ ກຸບເນາະ ພາສາລາວເອີ້ນກຸບ. ໂອ້ ດອກອັນນີ້ງາມ. ໂອ້ ຫຼັງຈາກຫວຽດນາມທຳໃຫ້ກັບສູ່ເມືອງໄທແລ້ວ ທ່ານເສຍຊີວິດອາຍຸ 79 ປີ ວັນທີ 2 ກັນຍາ ວັນທີ 2 ກັນຍາ ວັນທີ 60 ປີ. ຈະແມ່ນລູກຫຼານປູ່ ນີ້ ຈ້າ ລູກຫຼານປູ່. ຖ້າມີປູ່ກັບລຸງໂຮມາຢູ່ບໍ່ໄດ້ດອກ ຕ້ອງມີຄົນພາມາເນາະ. ລາວກໍຂ້າມບໍ່ໄດ້ ຫວຽດນາມກໍຂ້າມບໍ່ໄດ້. ລຸງໂຮຕ້ອງອ້ອມຈາກເມືອງຈີນເຂົ້າໄທ. ມີຈີນ ຊຽງໃໝ່ ຊຽງລາຍ ຍ່າງມາໄດ້ສະໄໝເມື່ອ 100 ກວ່າປີຕ້ອງຍ່າງຄ່ະ. ກວ່າເຖິງກຸງເທບ ກຸງເທບກໍບວດສັກພັກໜຶ່ງ ເມືອງກອກກັບກຸງເທບມາອີສານ ແລ້ວມາອຸດອນ. ປູ່ອະຕ້ອງຍ່າງໄປຮັບທີ່ອຸດອນນະຄະ. ໂອ້ ຍ່າງເລີຍ ເມື່ອ 100 ກວ່າປີຕ້ອງຍ່າງຄ່ະ. ເຂົ້າມາແລ້ວເວົ້າດີຊິຄັກເນາະ. ອ້ອມ ອັນປູ່ເຈົ້ານີ້ໄປຮັບເອົາເພິ່ນຢູ່ຊິໃດ? ອຸດອນຄ່ະ. ຢູ່ອຸດອນ ຢູ່ອຸດອນພຸ້ນ. ໂອ້ ປູ່ເພິ່ນເປັນຜູ້ໃດ? ປູ່ນີ້ ເພິ່ນເປັນ ຜູ້ໃດ? ຮູບຕົວໃດ? ວໍຕອງດາຍນະຄະ. ອໍ ວໍຕອງດາຍນີ້ ຜູ້ນີ້ເນາະ. ຈ້າ ຜູ້ນີ້ໄປຮັບລຸງໂຮມາ. ເປັນຄົນພາມາ. ອໍ ວໍຕອງດາຍ. ນັ້ນແຫຼະ ຄືວ່າ ເປັນຄົນຊື່ຂອງຫວຽດໄງ. ນັ້ນແຫຼະ ຄືວ່າໄປຊື່ ເພິ່ນເປັນຄົນໄທ ຫຼືເປັນຄົນຫວຽດ? ເປັນຄົນຫວຽດ. ລາວເປັນຄົນຫວຽດ. ເປັນຄົນຫວຽດ ມາຢູ່ເມືອງໄທ. ອໍ ຍ່າເປັນຄົນໄທ ຍ່າເປັນເຈົ້າຂອງທີ່ດິນຕົງນີ້. ໂອ້ ນັ້ນແຫຼະ ແຕ່ງງານກັບຍ່າ. ໂອ້ ແຕ່ງງານກັບຍ່າ. ເອີ ລາວໄປຮັບລຸງໂຮມາ. ໂອ້ ເຂົ້າໃຈລະ. ປູ່ລຸ້ນພີ່ລຸ້ນນ້ອງ 32 ປີ. ໂອ້ ຍ່າເປັນຄົນໄທ. ໂດຍ ພໍ່ແມ່ກໍເກີດຢູ່ນີ້ ລູກຫຼານກໍເກີດຢູ່ນີ້ ຍ່າກໍເກີດຢູ່ນີ້ ເຫຼືອແຕ່ປູ່ກັບລຸງໂຮເກີດຢູ່ຫວຽດນາມ. ໂອ້ ຫຼັງຈາກກູ້ເອກະລາດແລ້ວ ທັງປູ່ທັງຍ່າກັບໄປໝົດ ຂ້າມລາວຂ້າມຫວຽດນາມ. ໂອ້ ຖ້າເປັນປະທານາທິບໍດີຈົນອາຍຸ 55 ແຕ່ເສຍຊີວິດອາຍຸ 79 ປີ ວັນທີ 2 ກັນຍາ 2012 ເພິ່ນເສຍ 60 ປີທີ່ແລ້ວ ເຫຼືອແຕ່ລູກຫຼານຄອຍດູແລຕົງນີ້. ໂອ້ ລຸ້ນປູ່ກູ້ຊາດ ລຸ້ນພໍ່ເປີດເຜີຍ ລຸ້ນຫຼານຄອຍດູແລຕົງນີ້ຈ້ະ. ຂອງດັ້ງເດີມແຫຼະ. ແຕ່ບ້ານນີ້ອັນເກົ່າພັງໝົດເດີ ເພິ່ງບໍ່ນາ 40 ປີນີ້ເອງ ຖ້າຈະປູກມະເຟືອງກັບມະພ້າວ ແກປູກ 100 ກວ່າປີ. ເຫຼືອແຕ່ໂຕະຂອງໃຊ້ ຫ້ອງຄົວ ເຮືອນ ເຕົາເຂົ້າ. ໃຫ້ແມ່ອະທິບາຍຕົວນີ້ໃຫ້ຮູ້. ອັນນີ້ ນີ້ ພາບແລກທ່ານຢູ່ຝຣັ່ງເສດ. ໂອ້ ຕອນອາຍຸ ລຸງໂຮ 20 ກວ່າ ລຸງໂຮຄ່ະ. ພາບທີສອງຢູ່ເມືອງໄທມາຕອນອາຍຸ 30 36 ເພິ່ນເປັນຊາວມາດາ ມີຈັກລຸງໂຮຫຼອກສະໄໝກ່ອນນະ ມາເປັນຮ້ອຍຊີວິດ. ພາບທີສາມຕິດຄຸກຮົງກົງ ໜີເຂົ້າເມືອງເຂົາ ໂດນຈັບ 3 ປີນະ. ອອກຈາກຄຸກຫົວເປັນຂີ້ກາກ ແລະແກໂກນເດີ. ຫົວເປັນຂີ້ກາກ. ໂອ້ ແລ້ວກໍໂກນ. ໂອເຄ. ພາບທີຫ້າເປັນປະທານາທິບໍດີຕອນອາຍຸ 55 ຫຼັງຈາກຫວຽດນາມທຳໃຫ້ກັບຢູ່ເມືອງໄທແລ້ວ. ພາບສຸດທ້າຍທ່ານເສຍຊີວິດອາຍຸ 79 ປີ ວັນທີ 2 ກັນຍາ 2012 ຄ່ະ. ເພິ່ນເສຍ 60 ປີທີ່ແລ້ວ ເຫຼືອແຕ່ລູກຫຼານຄອຍດູແລຕົງນີ້. ລຸ້ນແລກຄືປູ່ ລຸ້ນສອງຄືພໍ່ ລຸ້ນທີສາມແມ່ບ້ານ ລູກຫຼານຄອຍດູແລຕົງນີ້ແຫຼະ. ໂອ້ ແຕ່ລາວມີງົບ ລາວຂາຍຂອງຫວຽດນາມນີ້ແຫຼະ. ນັ້ນແຫຼະ ໂດຍ ຂອງຈິງຢູ່ນີ້ ກູ້ຊາດຕົງນີ້ ປະຫວັດລຸງໂຮ ລູກຫຼານກໍຢູ່ນີ້. ໂດຍ ນັ້ນແຫຼະ ແລ້ວແຕ່ຈະມາເບິ່ງ ໄປດູໄດ້. ເປັນລຸ້ນທີສາມ ລຸ້ນທີສາມຄ່ະ ລຸ້ນທີ່ໄປຮຽນໄປເຮັດງານບ້າງ. ອໍ ລຸ້ນທີສາມຄ່ະ ລຸ້ນທີສາມ ຄ່ະ ໄປເບິ່ງໄດ້ຈ້ະ. ເວົ້າງ່າຍໆຄືປູ່ເພິ່ນຫັ້ນເປັນຄົນຫວຽດນາມ ລາວໄປຮັບລຸງໂຮມາ ແລະອັນນີ້ເປັນທີ່ດິນຍ່າເພິ່ນ. ແລ້ວກໍເລີຍວ່າມາປຸກເຮືອນລີຢູ່ນີ້ ເວົ້າງ່າຍໆ ແຕ່ກ່ອນ ສະໄໝນັ້ນນະເນາະ. ອັນນີ້ທີ່ດິນຍ່າ. ໂອ້ ເອົາເມຍຢູ່ນີ້. ໂອ້ ແລ້ວບັດນີ້ລຸງໂຮກໍຊິສືບຫາຄົນຫວຽດຢູ່ບ່ອນຫັ້ນບ່ອນນີ້ ກໍໄປຫາກັນ. ໂອ້ ເຮືອນເພິ່ນກໍມາປຸກໃນໆ. ໂອ້ ຍ່າງໄປຮັບແຕ່ອຸດອນພຸ້ນເນາະ ຍ່າງຜ່ານຊຽງໃໝ່ຊຽງລາຍມາຮອດອຸດອນ. ຍ່າງໝົດແຫຼະ ເສິກເສືອກໍຂີ່ຊ້າງຂີ່ມ້າຫັ້ນເດ້. ຂີ່ຊ້າງຂີ່ມ້າກໍຍາກ ມ້ຽນຊ້າງມ້ຽນມ້າຫັ້ນອີກ. ໂອ້ ອັນນີ້ມັນເຮືອນເພິ່ນ. ເຮືອນເພິ່ນ. ໂອ້ ຖ່າຍຮູບແມ່. ອັນນີ້ເຮືອນເພິ່ນແທ້ໆ ອັນນີ້ນະ. ເອີ ເຮືອນເພິ່ນແທ້ເດ້ ມີອັນນັ້ນແມ່ນເລົ້າເຂົ້າຕິຫັ້ນ. ເອີ ເລົ້າເຂົ້າສະໄໝແຕ່ກີ້ນີ້ ບ່ອນເພິ່ນແຕ່ງຢູ່ແຕ່ງກິນແຕ່ກີ້. ອັນນີ້ເຮືອນຄົວ. ຖ່າຍວິດີໂອໄປເບິ່ງແມ່ເນາະ. ໂອ້ ບຸນຮອດຍອດເຖິງໄດ້ມາ. ເບິ່ງ ຂໍອະນຸຍາດເຂົ້າໄປເດີ. ກິນ ໂອ້ຍ ແມ່ ຊິງສະໄໝແຕ່ກີ້. ຊຶ່ງແຕ່ກີ້ກໍເປັນ ລູກເຄີຍເຫັນຢູ່ ເດ້ ໄຫ້ປາແດກປາຫຼ້າ ປັກທູບ ໃຫ້ປັກທູບ ນີ້ ອັນນີ້ແມ່ນອັນອິ້ວ ອັນເຂົ້າ ເອົາເຂົ້າເນາະ ໂມ້ເນາະ ໂມ້ ໂອ້ ແປ້ງໂມ້ສາລີ ໝໍ້ແຕ່ກີ້ ນີ້ຕາໄຟ ໄອ້ລົດຖີບລຸງໂຮຂີ່ແຕ່ກີ້ພຸ້ນແຫຼະເນາະ ນີ້ ຖ້ວຍບ່ວງ ເຄື່ອງມື ເປັນກົບ ອັນນີ້ເຂົາກົບຖືໄມ້ ໂອ້ ລູກບໍ່ເຄີຍເຫັນ ຖ້ວຍແຕ່ກີ້ກໍເປັນຖ້ວຍກາໄກ່ ນີ້ເດ້ ນີ້ເດ້ ອັນແຕ່ກີ້ແມ່ກໍໃສ່ຖ້ວຍກາໄກ່ນີ້ຫວາ ແມ່ນ ໂອ້ ໄດ້ຂາຍໄດ໋ ຖ້ວຍກາໄກ່ນີ້ນະ ຫວາ ຕອນນັ້ນ ແມ່ ອັນນີ້ແມ່ນຫຍັງ? ລູກເຫັນຫຼາຍໆ ແຕ່ລູກບໍ່ຮູ້ ອັນນີ້ນະ ອັນນີ້ໝໍ້ທອງ ໝໍ້ທອງເອົາໄວ້ເຮັດຫຍັງ? ເຂົາຕົ້ມເຫຼົ້າ ໂອ້ ແມ່ນຫວາ? ເຂົາໃສ່ໝໍ້ໃສ່ອັນນັ້ນ ແລ້ວກໍເອົານ້ຳໃສ່ນີ້ ແລ້ວກໍມີຫາງລິ້ນອອກມາ ແມ່ນຫວາ? ໝໍ້ທອງຕົ້ມເຫຼົ້າ ຫຸງເຂົ້າຫຍັງກໍໄດ້ເບິດ ແມ່ນຫວາ? ປະມັນລົງແມ່ນບໍ່? ຮະ? ປະມັນລົງແລ້ວນະ ປະຕູ ເກີບເຊີຫວາ? ເຊີແລ້ວເກີບ ໂອ້ ບ້ານລຸງໂຮເນາະທຸກຄົນເນາະ ສະແດງວ່າລາວມັນເປັນລູກຫຼານຂອງຜູ້ທີ່ພາລຸງໂຮມາຫັ້ນເນາະ ລຸ້ນທີສາມ ລຸ້ນທີໜຶ່ງ ລຸ້ນທີໜຶ່ງແມ່ນປູ່ເພິ່ນ ລຸ້ນທີສອງແມ່ນພໍ່ລາວນີ້ ລາວຫັ້ນເປັນລຸ້ນຂອງລູກຂອງພໍ່ ເປັນຫຼານ ເປັນຫຼານ ແຕ່ຄວາມໝາຍວ່າ ຫຼັງຈາກທີ່ປົດປ່ອຍອັນດຽວແລ້ວ ລາວປູ່ລາວກັບຄືນປະເທດ ບໍ່ວ່າເນາະ ລາວເວົ້າມື້ກີ້ເນາະ ລາວກັບຄືນປະເທດ ລາວມີແຕ່ລຸ້ນລູກກັນຢູ່ຕໍ່ເນາະ ປະມານນີ້ເນາະ ລາວວ່ານະພໍ່ເນາະ ແຕ່ວ່າລາວໜ້າຈະເວົ້າພາສາຫວຽດນາມໄດ້ດີແຫຼະ. ອັນນີ້ນີ້ບ້ານເພິ່ນວ່າ ບ້ານເພິ່ນນີ້ຢູ່ນີ້ອາຍຸ 100 ກວ່າປີແລ້ວນີ້ ອັນນັ້ນຫາກວ່າ 70 80 ປີ. ແມ່ນ ແມ່ນ ໄປ ບ້ານລຸງໂຮເກົ່າ. ເອົາໂຕໄປເບິ່ງບ້ານລຸງໂຮໄປ. ຕຽງໃໝ່ແທ້ເດ້ນີ້. ໂອ້ ຕຽງນອນແຕ່ກີ້ເປັນແນວນີ້ຫວາ? ແມ່ນລະວ່າ. ເອົາ ແມ່ກໍນອນແນວນີ້. ບໍ່ ແມ່ອີ່ໄດ້ນອນອັນແນວນີ້. ບໍ່ມີໃຫ້ນອນແມ່ນບໍ່? ເປັນເຈົ້ານາຍເດ້ ເຂົາຈຶ່ງໄດ້ອັນນີ້ ແຕ່ກີ້ມີໄມ້ຫຼາຍ ນີ້ເດ້ ເຂົາປູໃນນີ້. ອໍ ເປັນເຈົ້ານາຍຄ່ອຍໄດ້ນອນອະ ໄມ້ອັນນີ້ກໍໄດ້. ເຮົາກໍນອນເຮືອນຟາກເລີຍເນາະ. ຫວາ? ເພື່ອປູເລີຍລະບໍ່ ອີ່ໄດ້ນອນຕຽງຈັກເທື່ອ. ແມ່ນຫວາ? ກໍເຮັດໄອ້ດຳຕຽງຊື່. ເຮັດດຳຕຽງມັນບໍ່ມີປັນຍາ ສ່ຳຄົນແຕ່ກີ້ນະ ໂງ່ເງົາສຸດກະລະ. ເດ້ ລາວຍັງມີກົບມີຫຍັງສອຍໄມ້ສອຍ ນີ້ແມ່ ອັນນີ້ນະ. ໂອ້ ນີ້ເດ້ ເພິ່ນປັກທູບໄວ້ນີ້. ເປັນ ເອົ້າ ນີ້ ອໍ ຜູ້ນີ້ເນາະທຸກຄົນເນາະ ຜູ້ນີ້ກໍຄືຈະເປັນຜູ້ທີ່ພາລຸງໂຮມານີ້ ຫວອງຕອງດາຍ ຫວໍຕອງດາຍ ຫວໍຕອງດາຍແມ່ນນັ້ນ ປູ່ລາວ ປູ່ລາວ ເວີ ຫວໍ ຫວໍຕອງດາຍ ຫວໍຕອງດາຍ ຜູ້ທີ່ວ່າໄປຮັບພວກອັນນ່າ ໄປຮັບອັນ ລຸງໂຮຈິມິນ ລຸງໂຮຈິມິນມາ. ເອົາລຸງໂຮຫັ້ນແຫຼະ. ນີ້ ຄືທ່ານສຸພັນນະວົງ ຮູບຕອນເພິ່ນຢູ່ນີ້ບໍ່? ໂຮຈິມິນ work at President Place Garden. President. ເປັນປະທານາທິບໍດີ. ໂອ້ ນີ້ ທຸກຄົນ ມີແຕ່ຮູບລຸງໂຮໝົດເນາະ. ເນາະ ກະຮັກສາໄວ້ໃຫ້ແບບວ່າ ໃຫ້ລູກໃຫ້ຫຼານເບິ່ງ ໃຫ້ລູກໃຫ້ຫຼານເບິ່ງ. ອັນນີ້ແມ່ນຕອນເພິ່ນປ່ວຍຕິນີ້ໂຕຍ ລຸງໂຮພ້ອມດ້ວຍ ລຸງໂຮພ້ອມດ້ວຍວີລະບຸລຸດຈາກພາກໃຕ້ຢ້ຽມພາກເໜືອ ບໍ່ແມ່ນເນາະ ເພິ່ນໄປຢ້ຽມຢາມເນາະ. ລຸງໂຮຢ້ຽມໂຮງຮຽນຊາວເຂົາພາກເໜືອຂອງຫວຽດນາມ ປີ 1960. ປະມານນີ້ເນາະທຸກຄົນເນາະ ຖ່າຍຮູບເນາະ. ນີ້ແມ່ເຕົາລີດກາໄກ່ນະ. ນີ້ທຸກຄົນ ອັນນີ້ແມ່ນບັ້ງ ພາສາບ້ານເຮົາເອີ້ນບັ້ງສູບຢາເນາະ. ບັ້ງອັນໃດກໍພໍ ອີ່ພໍ່ເອີ້ນນະ ບັ້ງຮີດຊິຫວາ. ນີ້ເນາະທຸກຄົນເນາະ ເຕົາລີດກາໄກ່ ແພງວ່ານີ້ແມ່ ດຽວນີ້ຄັນເຂົາຊື້. ເຮັດແນວນີ້ ແລ້ວກໍເຮັດແນວນີ້ ແລ້ວກໍເກາະເດ້ ເອົາຖ່ານໃສ່ໃນນີ້. ເອົາຖ່ານດັງໄຟນີ້ນະ. ເອີ ເອົາຖ່ານດັງໄຟໃສ່ໃນນີ້. ໂອ້ ແລ້ວເຫຼັກມັນຮ້ອນ. ປ້າໂຕຍ ແລ້ວກໍເຮັດແນວນີ້ ແລ້ວກໍລີດ ຫາວ່າຕີໄປຍຸງ. ເອົ້າ ແມ່ກໍມີ ຈະເຮັດເສຍ ແມ່ເອົາມາວຽງຊິໄດ້ ແມ່ນເອົາຄືນໄປໃຫ້ອີ່ຫຼ້າ. ເພິ່ນກໍເຫັນຢູ່ຂອງອີ່ແມ່ຫັ້ນ ຂອງອີ່ແມ່ລຸ້ນນີ້ແລ້ວ. ອໍ ລຸ້ນເຍີນີ້ລະ. ເຍີຊ່ຳນີ້. ຈະເຮັດເສຍ. ຕະກຽງນີ້ມີແຕ່ຕະກຽງແບບນີ້ຫວາແຕ່ກີ້. ເອີ. ປ້າ ມຸງນີ້ຄລາສສິກແຮງເນາະ. ໂອ້ ນີ້ເຂົາເຮັດໃໝ່ແທ້ນີ້. ອັນນັ້ນເລົ້າເຂົ້າເນາະ ອັນນັ້ນເນາະ ແມ່ນບໍ່ວະ? ທີ່ຈິງເພິ່ນອາດຈະເກັບຄ່າເຂົ້າໜ້ອຍໜຶ່ງເນາະ. ເອີ ໂອ້ ອັນນີ້ບົ່ມຫວີເຂົ້າ ອັນນີ້ນະ ແມ່ນເນາະ. ອັນນີ້ລູກພໍດີ. ເຮົາລະແມ່ນນະ ບົ່ມຫວີເຂົ້າທຸກຄົນ. ຈູດຂຶ້ນ ເອົາປ້ອງນ້ຳນົມມາເຮັດຊິນີ້ນະ. ເອີ ແມ່ນແລ້ວວະ. ໄປຈອດປ້ອງນ້ຳນົມ. ອັນນີ້ເນາະທຸກຄົນເນາະ ບ້ານເພິ່ນກໍຊິປະມານນີ້. ຖ່າຍຮູບທາງໃນບໍ່? ຖ່າຍຮູບທາງໃນກັບແມ່ຖ່າຍບໍ່? ເຊີ ອັນນີ້ເຂົາເປັນຈັ່ງໃດ? ອັນນີ້ຫ້ອງນອນຫວາ? ຫ້ອງນອນສອງຫ້ອງ. ສອງຫ້ອງນອນເນາະ. ແຕ່ກີ້ນອນຊ່ຳນີ້ກໍດີແຮງແລ້ວເນາະ. ເອີ ດີ ເອີ. ແຕ່ກີ້ໄມ້ມັນຫຼາຍເດ້ນະແມ່ເນາະ. ໄມ້ຫຼາຍ ຈະເລື່ອຍດ້ວຍມືນີ້ໄດ໋. ເອີ ຊົ່ວຊິແລ້ວເນາະ. ຕົວຕີດບັກຊື່ໆ ບັກງາມໆ ແລ້ວເຂົາຢາກກົບ ນີ້ກົບລາວກໍຢູ່ອັນນັ້ນດິ. ກົບອັນນີ້ຖູມືເອົານະ. ເຂົາກໍຂັດ ຂັດນີ້ເຂົາເອົາຫຍັງຂັດ ເຮົາບໍ່ຮູ້ ມັນບໍ່ມີກະດາດຊາຍ ບໍ່ມີຫຍັງ. ໂຕະນີ້ແມ່ງາມໆ ເນາະ. ນີ້ລຽບບັກລຽບໆ. ເພິ່ນຈະໄດ້ຮູບໄປ ໄປຖ່າຍທາງໃນນີ້ໄດ້ແລ້ວບໍ່? ຖ່າຍທາງໜ້າເດ້ ຖ່າຍທາງ ໄປເອົາໂຕະມາພີ້ລູກ ມາພີ້ລູກ ໂຕະເອີຍ ເອົາໂຕະມາຖ່າຍຮູບບ້ານລຸງໂຮລູກ. ພຸ້ນນຳປູເດ້ຫັ້ນ ພຸ້ນນຳປູ. ໄປ ມາພໍ່ມາ. ອັນນີ້ເປັນບ້ານເພິ່ນແທ້ໆເນາະ ສ່ວນຕົວນັ້ນເປັນບ້ານລູກບ້ານຫຼານເພິ່ນ. ແມ່ນຢູ່ຍ່ານນີ້ຕິ. ສະໄໝແຕ່ກີ້ກໍຊິເຮັດໄຮ່ເຮັດນາຢູ່ຕິເນາະ. ປິ່ນໄປໜ້າໄປ ປິ່ນໜ້າໄປ. ເບິ່ງເດີ ເບິ່ງກ້ອງນີ້ເດີ. ເບິ່ງກ້ອງເດີ. ເບິ່ງ ຖ່າຍຮູບໃຫ້ປູ່ກັບຍ່າ. ໂອເຄ. ປ້າ ບ້ານລຸງໂຮເດີ. ອອໂຕ້ກໍໄດ້ມາບ້ານລຸງໂຮ. ອູ້ ຕຳເຂົ້າກໍມີ. ໂອ້ ອັນນີ້ແມ່ນຫຍັງວະ? ຕຳ ນີ້ນະ. ແມ່ເຄີຍຕຳຫວາ? ເຄີຍ. ແຕ່ກີ້ຕື່ນມາເຮັດວຽກກໍຕຳເຂົ້າກ່ອນ. ແມ່ນຫວາ? ເດ້ ມີຄາດມີໄຖເນີເດີກໍມີນະນີ້. ໄຖເຮັດນາ ຄັນດອກຄັນໄດ້ເດ້ໄຖ. ອັນນີ້ແມ່ນໄຖທຸກຄົນ ອັນນີ້ຄັນໄຖ. ເດ້ ທັງໝົດກັນແກ່ລະ. ຄັນ ກໍມີວ່າເຮືອນເດີທີ່ບໍ່ມີສະ ອັນຄົກຕຳເຂົ້າ. ບໍ່ຢາກມີເດີ. ມີທຸກເຮືອນເນາະ. ເອີ. ຄັນບໍ່ຕຳກໍບໍ່ໄດ້ກິນ. ແລ້ວມື້ໜຶ່ງນີ້ຕຳໄດ້ຈັກເປົາ? ພໍ່ເຄີຍຕຳໄດ້ຈັກເປົາ? ມື້ໜຶ່ງກໍຕຳເປົາໜຶ່ງ. ຕຳຕັ້ງແຕ່ພໍອັນ ພໍໝາເຂົ້າຊື່ຕິ. ຕຳພໍໝາແຕ່ລະມື້ ແຕ່ລະມື້ໄປຫັ້ນນາ. ເຮັດອັນນັ້ນຊື່ຫວາ? ຄັນສອງຄົກກໍສອງບຸ້ງ. ໂອ້ ສອງບຸ້ງຫັ້ນມັນກໍກຸ້ມສອງມື້ສາມມື້ ກໍຕຳອີກ. ແລ້ວມັນມີມື້ຄ່ຳເດ້ ສອງສາມມື້ຄ່ຳເທື່ອໜຶ່ງ ສອງສາມມື້ຄ່ຳເທື່ອໜຶ່ງເດ້. ແມ່ ແມ່ນ 7 ຄ່ຳ 8 ຄ່ຳ 14 15 ຄ່ຳວ່າງອະ. ຕົກລົງມາຈາກທີ່ດຽວກັນເລີຍ. ອັນ ແມ່ຈັນວ່າ ຄ່ຳວ່າງ ຄ່ຳຫວງ ຄ່ຳຫ້ວຍ ແປບັກຫຼາຍ. ແມ່ຈັນວ່າ ອັນຕຳເຂົ້ານີ້ສະໄໝຍັງນ້ອຍ ໂຕເອງໂຕນ້ອຍ ແລ້ວເອົານ້ອງມາເຈ້ຍເຮີໜັກວ່າຊັ້ນ ແມ່ນບໍ່? ຄັນບໍ່ແຜ່ຄົກເຂົ້າກໍໄດ້ ເອົາມາເຈ້ຍໃສ່ ເວລາຢຽບມັນຈຶ່ງລົງ. ແມ່ນີ້ເດ້ເຕ້ຍກໍຍ້ອນ ເດ້ ຈັບໃໝ່ເດ້ອ່ອນໂຍນ. ເດ້ໄຖແລ້ວກໍມີ. ຄັນຊິວ່າແລ້ວສະໄໝແຕ່ກີ້ທຸກແຮງເນາະ. ກໍບໍ່ທຸກລະ ຜູ້ໃດກໍເຮັດແນວນັ້ນໝົດເນາະ. ແມ່ນ ເອກະພາບ ເອກະພາບກັນໝົດລະ. ເດ້ ເພິ່ນຍັງມີຫຼໍ່ມີກຽນ. ເພິ່ນກໍຄືມາເຮັດໄຮ່ເຮັດນາຢູ່ແຖວນີ້. ນີ້ເນາະທຸກຄົນເນາະ ເປັນເຮືອນລຸງໂຮ ກະຖືວ່າເຮົາກໍໂຊກດີທີ່ໄດ້ມາ ແລ້ວກໍແບບເສີດຫາຂໍ້ມູນ ແລ້ວກໍໄດ້ມາຫັ້ນນະ. ຄັນຖ້າ ສົມບູນດີເດ້ນີ້. ໂຕ້ຍໄປຢືນແມ ພໍ່ໄປຢືນກັບໂຕ້ຍ. ສະພາບນີ້ສົມບູນຂະໜາດໃດນີ້. ດິນຂໍນີ້. ເບິ່ງແມທຸກຄົນ ອັນນີ້ເປັນດິນຂໍເນາະທຸກຄົນເນາະ. ມັນເປັນຂີ້ດິນ ມັນຊິໄປຜຸໄປພັງ. ອັນນັ້ນກໍດິນຂໍຄືກັນ ດິນຂໍໝົດ. ສະໄໝແຕ່ກີ້ເຮືອນພໍ່ຕູ້ຄືວ່າດິນອັນນີ້ແຫຼະ. ດິນຂໍແມ່ນລະ ແມ່ນເຮືອນແປນເກັດ. ແປນເກັດເປັນແບບໃດແມ່? ເອົາໃບແປນມາມຸງເຮືອນ. ໄປເຮັດແບບອັນນີ້ແຫຼະ ຄືແນວນີ້ແຫຼະ. ເອີ ມີຄືກັນ. ແຕ່ວ່າດິນຂໍນີ້ມັນຈະຄຸມດົນ. ອ່ະ ຢືນ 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 ຢືນ. ແປນເກັດມັນໂດກ ເກັດມັນໂດກ. ອ່ະ ຢືນເດີ ຢືນເດີ ໜຶ່ງ ສອງ ໜຶ່ງ ສອງ ໂອເຄ ໄປທາງໃນ ໄປຖ່າຍທາງໃນ. ເອີ ທາງໃນ ຖ່າຍທາງໃນແມ. ກະເຮົາກໍໄດ້ຍິນແຕ່ເລື່ອງປະຫວັດສາດທີ່ເພິ່ນເລົ່າມາເນາະ ວ່າເຮືອນເພິ່ນຢູ່ຊັ້ນຢູ່ຊີ້ ແຕ່ວ່າເທື່ອນີ້ມີໂອກາດດີເນາະພໍ່ເນາະ ຖືວ່າເຮົາໄດ້ມາເບິ່ງນີ້ນະ. ເອີ ຖ່າຍໃຫ້ເພິ່ນໄປກ່ອນເນາະ. ເອີ ເອີ ມານີ້ພໍ່ ຢືນນີ້. ເອົາພໍ່ຢືນຖ່າຍກັບຮູບໂຕນີ້ກ່ອນ ຢືນຖ່າຍກັບຮູບນີ້ກ່ອນ. ເອີ ໜຶ່ງ ສອງ ໂອເຄ ໄປ. ເບິ່ງກ້ອງເດີແມ່ເດີ ໜຶ່ງ ສອງ. ນີ້ເຂົາກໍມາເບິ່ງເຂົາກໍໄລ່. ເອີ ພໍ່ຢືນຢູ່ນີ້ແມ່ ໂຄດຂັງເລີຍພໍ່ ໂຄດຂັງເລີຍ. ໂອ້ ຈະຖ່າຍໄປ ໂອ້ ຍ່າງໄປພຸ້ນຍັງໄກຫວາ? ເດີນໄປຂ້າງຍັງໄກບໍ່? ແບບຍ່າງໄປທາງພຸ້ນໄກບໍ່? ໜຶ່ງ ສອງ. ເດີນໄປຂ້າງໜ້າພຸ້ນຍັງອີກໄກໄໝຄະ? ໄມ່ໄກ. ອໍ. ອ້າວ ທາງເຂົ້າຢູ່ທາງໄຫນ? ເອົາທາງ ເຂົ້າໄປທາງນີ້ເຫຼືອ? ເອົາ ພີ່ເຂົ້າມາຈາກທາງນີ້. ອໍ ເຂົາເຂົ້າໄດ້ສອງທາງ. ເຂົ້າໄດ້ສອງທາງຄັບ ບໍ່ເປັນໄລຄັບ. ອໍ ມາຈາກລາວເຫຼືອ? ແມ່ນ. ປູ່ກັບລຸງໂຮເປັນຄົນຫວຽດນາມ ປູ່ລຸ້ນພີ່ ລຸ້ນນ້ອງຫ່າງກັນ 12 ປີ ສະເພາະລຸງໂຮມາຕອນອາຍຸ 36 ທ່ານເປັນທຳມະດາ ຍັງໄມ່ມີຕຳແໜ່ງອະໄລ ສະໄໝກ່ອນນະ ສະໄໝກ່ອນລາວກໍຂ້າມໄມ່ໄດ້ ຫວຽດນາມກໍຂ້າມໄມ່ໄດ້ ລຸງໂຮຕ້ອງອ້ອມຈາກເມືອງຈີນເຂົ້າໄທ ພິຈິດ ຊຽງໃໝ່ ຊຽງລາຍ ເດີນຫຼາຍຈັງຫວັດຄ່ະ ກວ່າເຖິງກຸງເທບ ກຸງເທບແກບວດສັກພັກໜຶ່ງ ບວດເສັດກໍມາອີສານ ມາອຸດອນ ປູ່ອະຕ້ອງເດີນທາງໄປຮັບທີ່ອຸດອນ ສະໄໝເດີນນະຄະ ໄມ່ມີລົດ ຕ້ອງເດີນເມື່ອ 100 ກວ່າປີອະ ປູ່ຕ້ອງເດີນລໍເປັນປີ ລໍຕົງນີ້ອຸດອນນະຄະ. ປ້າ ເດີນເປັນປີ ເປັນປີເໝືອນກັນ ເດີນສະໄໝກ່ອນອະ ຕົງໄຫນກໍເປັນປ່າໝົດ ສະໄໝກ່ອນອະ ເດີນ ສະໄໝເກວຽນຕ້ອງເດີນ ໄມ່ມີລົດນະ ສະໄໝກ່ອນອະ ຕົງໄຫນກໍເຮືອໄປ ນັ່ງເຮືອ ຕົງໄຫນກໍເປັນປ່າ ກໍເດີນຕະຫຼອດ ຢູ່ໄຫນກໍເປັນປ່າໝົດ ກວ່າເຖິງກັບປີ ແຕ່ລຸງໂຮມາຢູ່ຕອນອາຍຸ 36 ທ່ານເປັນທຳມະດາ ຍັງໄມ່ມີຕຳແໜ່ງອະໄລ ສະໄໝກ່ອນນະ. ທຳໜ້າສວຍຍາຍ ນັ້ນນະ ເດ້. ໄປ ໄປນີ້ ໄປ ຍ່າງໄປທີ່ ໄປ ໄປ. ຟັງເມື່ອກີ້ນີ້ກໍຄືເພິ່ນຢູ່ນີ້ປະມານ 3 ປີ ປູ່ຂອງເພິ່ນນັ້ນກໍຄືມາກູ້ຊາດກ່ອນ ມາແລ້ວກໍຄືມາເອົາກັບຍ່າທີ່ເປັນຄົນໄທຢູ່ນີ້ ທີ່ດິນຕົງນີ້ ແລ້ວບາດນີ້ແລ້ວກະລຸງໂຮຫັ້ນບໍ່ມີ ແຕ່ກ່ອນນັ້ນຂ້າມລາວບໍ່ໄດ້ ຂ້າມໄທບໍ່ໄດ້ ຕ້ອງຍ່າງອ້ອມຫວຽດນາມ ຍ່າງອ້ອມຈີນລະ ມາຊຽງລາຍ ມາອີ່ຫຍັງລະ ເຂົ້າມາກຸງເທບ ມາບວດຢູ່ກຸງເທບກ່ອນ ຫຼັງຈາກມາບວດຢູ່ກຸງເທບລະ ຍ່າງມາອຸດອນ ລະປູ່ນີ້ຍ່າງແຕ່ເມຍໄປຮັບຢູ່ອຸດອນ ໃຊ້ເວລາເປັນປີວ່າຊັ້ນ ປີວ່າຕຶງວ່າຕົວຍ່າງນີ້. ແມ່ນ ເພິ່ນວ່າເປັນປີກໍ ກະຊິປີຢູ່ແລ້ວ ເຕີບໜຶ່ງຢູ່. ເອີເນາະ ຄັນຍ່າງເນາະ ຍ່າງແຕ່ກີ້ເຮົາເປັນປ່າເປັນດົງເນາະ ເອົາພໍ່ເດ້. ພໍ່ຂອງນ້ຳ. ໂອ້ ໂອ້ ທາງຢູ່ນີ້ ແຕ່ GPS ມັນບອກມານີ້ GPS ວ່າຫົນທາງລະ ກໍວ່າຢູ່ ເພິ່ນຄືວ່າງົງວະ ທີ່ຈິງເຮົາມາຢູ່ນີ້. ສະອາດດີເນາະ. ເອີ ອັນນີ້ ໂອ້ ເພິ່ນເຂົ້າດ້ານນີ້ ມັນເຂົ້າໄດ້ສອງທາງເນາະ ເຮົາເຂົ້າດ້ານນັ້ນເລີຍ. ໂອ້ ມີນາຢູ່ທາງນີ້. ໂອ້ ເພິ່ນວ່າແນວໃດເກາະ? ລະວັງລົດ. ໂອ້ ລະວັງລົດ ເຂົ້າມາ ເຂົ້າມາ. ນີ້ ບ້ານລຸງໂຮຈິມິນ ບ້ານລຸງໂຮຈິມິນ. ອ່ະ ຖ່າຍເດີ ໜຶ່ງ ສອງ ໜຶ່ງ ສອງ ຫຍັບເຂົ້າກັນແດ່ ໜຶ່ງ ສອງ ໂອເຄ ດຽວແມ່ເອົາ ໄປເລີຍຄ່ະ. ມາ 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 ໂທລະສັບແມ່ຖ່າຍ. ເອົາເດີ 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 ໜຶ່ງ ອູ້ ໂທລະສັບແມ່ງາມອີ່ຫຼີ ໜຶ່ງ ສອງ ສາມ ໜຶ່ງ ສອງ ສາມ ໂອເຄ. ຕົວອອງເອົາແມ່ຖ່າຍຜູ້ດຽວດູ. ວາສະໜາໂທມາ. ອັນນີ້ນ້າຜູ້ໃດ? ຮັບໄດ້ໄໝ? ນ້າທີ່ ແຕ່ກ່ອນ ບ້ານເຈົ້າຂອງບ້ານລຸງໂຮນີ້ແຫຼະ. ອໍ ນ້າເຈົ້າຂອງບ້ານລຸງໂຮທີ່ເພິ່ນມາຢູ່ນີ້ເນາະ. ໂອ້ ຄືຊິແມ່ນນ້າຂອງອັນຍ່າຂອງເພິ່ນທີ່ວ່າຫັ້ນແຫຼະເນາະ. ໂອ້ ບໍ່ທຳມະດາໄດ໋ ມີນາປານນີ້ແມ່ສຸ. ອັນນີ້ກໍຄືອີເວັນລຸ້ນລູກລຸ້ນຫຼານມາແລ້ວເຮັດນີ້ນະ. ອັນ ໂອ້ ຊິວ່າໄປລະ ອັນ ອັນນັ້ນນາຂອງຊາວບ້ານ ອັນນີ້ ທີ່ດິນລາວກວ້າງເນາະ. ທີ່ດິນຫຍ້າຂອງເພິ່ນນີ້ນະ. ໂອ້ ແຕ່ກີ້ກໍໝາຍເອົາ ໝາຍເອົາ ເນາະ. ຜູ້ໃດຢາກເຮັດກວ້າງສ່ຳໃດກໍເຮັດ. ຄວາມໝາຍວ່າຄັນຖ້າຜູ້ໃດອັນຂີ້ຄ້ານກໍບໍ່ໄດ້ນະ ເວົ້າງ່າຍໆເນາະ. ຢາກ ມັນຍັງບໍ່ທັນມີໃບທີ່ດິນໃບຫຍັງໃດ. ຄື ເອີ ແມ່ນໆ ຜູ້ໃດຕ້ອງການແລ້ວກໍໄປໝາຍເອົາ ໝາຍເອົາ. ຄືດິນອັນທຸກມື້ນີ້ຂອງອັນແມ່ລູກອັນຢູ່ທຸກມື້ນີ້ ອັນບໍ່ແມ່ນອັນດິນ ອັນດິນນາຫັ້ນນະ. ອັນນັ້ນກໍໝາຍເອົາ ໝາຍເອົາ ໝາຍເອົາ. ຜູ້ໃດຂະຫຍັນກໍໄດ້ຫຼາຍ ຜູ້ໃດສະຫຼາດກໍໄດ້ຫຼາຍ ຜູ້ໃດບໍ່ສະຫຼາດກໍໄດ້ໜ້ອຍ. ຜູ້ໃດຂີ້ຄ້ານຢູ່ແຕ່ເຮືອນ ຄົນແຕ່ກີ້ຂີ້ຄ້ານໃດ. ແມ່ນຫວາ? ຂີ້ຄ້ານຢູ່ແຕ່ເຮືອນ ບໍ່ມີຫົວຄິດປັນຍາ ຢູ່ພໍຢູ່ພໍກິນ ແບບຢູ່ແບບພໍພຽງ. ເພາະແຕ່ກີ້ປາອັນໃດມັນກໍຫາໄດ້ງ່າຍເນາະ. ສ່ຳນີ້ກໍໄດ້ລະ ເຮັດບໍ່ລອດຊີ້ນະ. ເອີ ເອີ ບັດນີ້ຜູ້ຕັນຫາມັນກໍມີ. ເອີເນາະ ມັນກໍເຮັດໄປເຮັດໄປ ຜູ້ເຂົາຂະຫຍັນນະ ເຂົາກໍໄດ້ນີ້. ຖ້າເຮົາເກີດສະໄໝແຕ່ກີ້ ເຮົາກໍຊິ ຖ້າຍ້ອນອະດີດໄປໄດ້ ເຮົາໄປຖາງເອົາຈົນໝົດເນາະ. ຊິສູ່ເວົ້າ ຄັນອັນອະດີດເຈົ້າປັດຈຸບັນກໍຄືເຈົ້າມາຢູ່ວຽງຈັນຫັ້ນແຫຼະ. ເອີ ເງິນຄຳສະຫຼຶງໜຶ່ງກໍບໍ່ມີແມ່ນແຫຼະ ເນາະ. ຄັນມີຄຳຮອດ 2 ບາດ 3 ບາດນະ ມາເອົາດິນທາງດົງໂດກ ແຕ່ອຶດຫຍັງ. ແຕ່ກີ້ເຂົາບໍ່ມີເນາະ. ເອີ ບໍ່ສະແຫວງຫາເດ້. ເອີ ກໍເລີຍບໍ່ໄດ້ ບໍ່ຮູ້ ມີຫົວຄິດ ທີ່ຈິງຄັນວ່າແມ່ມາຮຽນແພດຮຽນຫຍັງຫັ້ນນະ ຄັນຊ່າງຫາເງິນຫັ້ນນະ ໃສ່ນ້ຳໝາກຄວັນ ໃສ່ນ້ຳໝາກ ອັນນີ້ແມ່ນອັນ ໜ້າຈະເປັນທາງໜ້າບ້ານລາວ ທາງມ່ອງນັ້ນເປັນຫຼັງບ້ານເນາະ ເບິ່ງຫັ້ນເນາະ. ຖົມນີ້ເປັນດິນໝາກຄອມ. ເອີ ອັນນີ້ເຂົາເອີ້ນດິນໝາກຄອມຫວາ? ແມ່ນ. ໂອ້ ລູກບໍ່ຮູ້ວ່າດິນຫຍັງເປັນດິນຫຍັງເດນີ້. ດິນໝາກຄອມ. ດິນໝາກຄອມ. ດິນໝາກຄອມນີ້ຂີ້ຮ້າຍຫຼືງາມເວລາປູກນັ້ນເດ? ແບບວ່າເຂົາກໍບໍ່ແມ່ນວ່າອີ່ຕ້ອງການໃຫ້ປູກ ເຂົາໃຫ້ມີຄວາມແໜ້ນແຂງແຮງ. ອໍ ດິນໝາກຄອມມັນຈະແໜ້ນ ແຕ່ມັນບໍ່ເໝາະກັບການປູກຝັງເນາະ. ແລະ ບໍ່ເໝາະແຫຼະ. ພຸ້ນດິນປູກຝັງເຫັນບໍ່? ອໍ ຕົວນັ້ນເນາະ. ຕ່າງກັນແມ່ນບໍ່? ບໍ່ມີໝາກຫີນຈັກໜ້ອຍ. ປູກອັນໃດມັນກໍງາມ ອັນນີ້ມັນມີໝາກຫີນ. ແທ້ໆ ແມ່ນນີ້ຄືຕົວທາງໃນດິນບັກງາມ. ເພິ່ນປູກຕົ້ນໄມ້ເດ້ ປູກຊ່ວງນີ້ແຫຼະ ຈັກໜ້ອຍເດືອນ. ດິນບັກງາມໆ. ບໍ່ຫາວ່າອີ່ໃສ່ຝຸ່ນນີ້ນະ ດິນສີນີ້ນະ. ມັນເປັນສີແດງໆ ຊ້ຳໆ. ຄ້າຍໆ ດິນບ້ານລູກຄືກັນນີ້ກໍໄດ້. ເຫັດປວກເປັນຕາອອກຂະໜາດ. ເອີ ເບິ່ງເຫັດປວກເປັນຕາອອກ. ເອີ ແມ່ຍັງບໍ່ໄດ້ຖ່າຍມຸມນີ້ແມ່ ອາ ຢືນມຸມນີ້ດູ. ແມ່ນປິ່ນມາໃສ່ຕາເວັນທີ່ນີ້. ເອີ ແມ່ນລະວະ. ໂອ້ ງາມມຸມນີ້ນະ. ງາມ ງາມ. ໜຶ່ງ ສອງ ສາມ ໜຶ່ງ ສອງ ດຽວເອົາໜຶ່ງກ່ອນເດີ ໜຶ່ງ ສອງ ໜຶ່ງ ສອງ ສາມ ໂອເຄ. ເອົາຖ່າຍທາງໜ້າກັບລູກເດ້. ພຸ້ນ ເບິ່ງພໍ່ ຈັບເດີ ຈັບເດີ. ເອົາ ສູ້ ສູ້ ໂອເຄ ສູ້ຕາຍກໍໄດ້. ນີ້ ເບິ່ງອໍໂຕ້ຍ່າງ ເບິ່ງອໍໂຕ້ຍ່າງຫຼິ້ນຢູ່ບ້ານລຸງໂຮນະ. ອັນນີ້ກໍເປັນການມາທ່ຽວບ້ານລຸງໂຮເນາະທຸກຄົນເນາະ ກະເປັນສະຖານທີ່ໜຶ່ງທີ່ມີຄວາມໝາຍທາງປະຫວັດຕິສາດເນາະທຸກຄົນເນາະ. ຄັນຖ້າວ່າຜູ້ໃດໄດ້ມານະຄອນພະນົມກໍຢ່າລືມມາເດີທຸກຄົນເດີ ບ້ານລຸງໂຮຈິມິນ ຢູ່ບ້ານນາຈອກເນາະທຸກຄົນເນາະ. ກະບໍ່ໄດ້ໄກຈາກຕົວອຳເພີເມືອງເນາະທຸກຄົນເນາະ ຂີ່ມາບຶດດຽວກໍຮອດປະມານ 3-4 ກິໂລນີ້ແຫຼະທຸກຄົນ. ກະດີໃຈເນາະທີ່ໄດ້ມາ ແລ້ວກະໄດ້ພາພໍ່ພາແມ່ມາທ່ຽວ. ດຽວພວກເຮົາກໍຊິເດີນທາງອອກໄປອຳເພີນະຄອນພະນົມ ແມ່ນບໍ່ວະ ທີ່ອັນມີພະທາດພະນົມຫັ້ນນະທຸກຄົນ. ກະອູ້ກະພາພໍ່ແມ່ມາເນາະທຸກຄົນເນາະ. ດຽວເທື່ອໜ້າອູ້ກະຊິໄດ້ພາພໍ່ຈ້ອຍແມ່ຈັນມາຄືກັນເດີ ແຕ່ວ່າເທື່ອນີ້ກໍຄືພາແມ່ສຸກກັບພໍ່ສົດມາກ່ອນເນາະທຸກຄົນເນາະ. ເອົາໄວ້ເປັນຈັ່ງໃດເຈີກັນຄລິບວິດີໂອໜ້າເດີທຸກຄົນເດີ. ຜູ້ໃດມີສະຖານທີ່ທ່ຽວອີ່ຫຍັງກໍທັກຫາຄອມເມັນໄວ້ໄດ້ເນາະທຸກຄົນເນາະ. ສຳລັບວິດີໂອນີ້ລາທຸກຄົນໄປກ່ອນ. ໂອ້ ຕົວຍຸງກັດຫົວ. ລາທຸກຄົນໄປກ່ອນເດີ ບາຍບາຍ.